ପ୍ରାଭୁରେ ବିଶ୍ୱାସୀ ଦୁଲାଡ଼ ହାଗା ମିଶିକ, ଆଇଙ୍ଗ୍ ପାଡ଼େତେ ସବେନ୍ କକେ ୟୀଶୁ ସାଏ ମାର୍ ବହୁତ ବହୁତ ଧନ୍ୟବାଦ ହବାଅଃକା। ପରମେଶ୍ୱର ଆବା ସପ୍ତାହ ଭେର୍ ସୋଗେର୍ ଲେକାନ୍ ଦୁକୁ, ହାସୁ, ବିଡ଼ାଅ, ବାଲାଏତେ ବାଞ୍ଚାଅ କାନ୍ ବୁଆ। ଆର୍ ଆୟାଃ ପବିତ୍ର ମନ୍ଦିର୍ ଅଡ଼ାଃରେ ଆଉରି ସେଟେର୍ କାନ୍ ବୁଆ, ଏନା ମେନ୍ତେ ପରମେଶ୍ୱରକେ ପୁରା ପୁରା ଗି ଧନ୍ୟବାଦ ହବାଅଃକା। ମାର୍ ଇସିଙ୍ଗ୍ ଚିମ୍‌ନାମ୍ ବୁ ହିଜାକାନା, ଏନ୍ ସବେନ୍ କକେ ହାଡୋ ମିସା ବହୁତ ବହୁତ ଧନ୍ୟବାଦ ହବାଅଃକା। ଏଲା ବୁ ସନ୍ଡେ ସ୍କୁଲ ପାଠ ଶିଖାୱେନ୍, ବୁଝାୱେନ୍, ଆର୍ ନେଲ୍ ସିଦାରେ ହୁଡିଙ୍ଗ୍ ହୁଡିଙ୍ଗ୍ ବିନ୍ତିକେ ଆବୁ ମେଦ୍ ବୁ ଜାପିଦେଆ। ହେ ଆଲେୟାଃ ସିର୍ମାରେନ୍ ପବିତର୍, ପବିତର୍ ପେଡ଼େଜାନ୍ ଆବା, ଧନ୍ୟବାଦ ମେତାନାଲେ ପ୍ରଭୁ। ଇସିଙ୍ଗ୍ ସୁନ୍ଦର୍ ବିଶ୍ରାମବାର ରେ ଆଲେକେ ଚିମ୍‌ନା ହୁଡିଙ୍ଗ୍ ମାରାଙ୍ଗ୍ ନେତାରେମ୍ ଆଉରି ସେଟେର୍ କାଦ୍‌ଲେୟା। ଆମାଃ ପବିତ୍ର ବଚନ ଶିଖାଅ ନାଙ୍ଗତେ, ଇତୁଆ ନାଙ୍ଗତେ, ପ୍ରଭୁ ଆଗୁଆଇ ଲେମେ ଆମାଃ ପବିତ୍ର ଆତ୍ମାତେ, ଯେ ମାଜେ ଶିଖାଅ ବୁଝାଅ କଏତେ ଏନ୍ ପବିତ୍ର ବଚନ ଲେକାତେ ସେନ୍ କଲେ ହବାଅଃକା। ଆର୍ ଏଟାଃ କକେ ଆମାଃ ସୁସମାଚାର ଲେ ଉଦୁବ୍ ଦାଡ଼ିୟାକକା, ଏନା ମେନ୍ତେ ସବେନ୍ କକେ ଦେଙ୍ଗା ଲେମେ। ଚିମ୍‌ନାଙ୍ଗି ଆମାଃ ବିରୋଧରେ ସେନଃ ଜାନ୍ ସମାୟରେ ଆବା ପାପ୍ ଦୋଷ ଗୁହ୍ନା କଲେ ରିକା କାର୍‌ଦ ଦୟା କେତେ ସବେନ୍ କକେ ଛାମା ତାଲେମ୍। ଆର୍ ନେୟା ହୁଡିଙ୍ଗ୍ ବିନ୍ତି ଆମାଃ ଦୁଲାଡ଼ ପବିତ୍ର ହୋନ୍ ପ୍ରଭୁ ୟୀଶୁ ମସିହ ᱧୁତୁମ୍ ତେଲେ ଆସିୟାକାଦା ଆବା, ଆୟୁମ୍ କେତେ ସିର୍ମାରେ ପୁରା କେମେ। ଆମେନ୍। ମାର୍ ଧନ୍ୟବାଦ ଗି ହବାଅଃକା। ସୁନ୍ଦର୍ ପବିତ୍ର ବଚନ ବୁ ଶିଖାୱେନ୍ ତାନା, ବୁଝାୱେନ୍ ତାନା ବୁ। ହନ୍ଦେରା ଆବୁ ପାଠ ତାଇକେନା 11 ନମ୍ବର ପାଠ, ବିଶ୍ୱାସ ବିଷୟରେ। ଆର୍ ଚିଲ୍‌କା ଅଡ଼କ ବିଶ୍ୱାସ ଇଦି କେଦା କ ପ୍ରଭୁ ୟୀଶୁ ମସିହ ବିଷୟରେ। ଆର୍ ଆକ ସୋଗରାଃ ବୁଗିନାଃ ହୁଇନାନା, ହୋନ୍ କକ ବୁଗିନାନା, ଗୁଙ୍ଗା ବାହିରା କକ ବୁଗିନାନା, ସୋଗେର୍ ଲେକାନ୍ ବେମାରିୟା ଦୁକୁ ହାସୁତାନ୍ କ ବୁଗିନାନା, ଏନା ବିଷୟରେ ବୁ ଶିଖାୱେନ୍ ତାଇକେନା। ମାର୍ ଇସିଙ୍ଗରାଃ ପାଠ ତାନା 12 ନମ୍ବର ପାଠ, ଏସ୍ଥେର୍ ଆଉର୍ ମର୍ଦକାଇ ମେନେଦାଏ। ଆବୁ ଏସ୍ଥେର୍ ଆର୍ ମର୍ଦକାଇରାଃ କାହାନୀ ବୁ ସାରିୟା, ବାଇବେଲରେ ଅଲାକାନା। ନିକିନାଃ ଦ୍ୱାରା ଆକ ଜାତି କିଲି ଭାଷା ୱାଲା ଚିମ୍‌ନାଙ୍ଗି ୟାହୁଦୀ କକ ତାଇକେନା ବିଦେଶରେ ମେନ୍ତା ଆବୁ, ଗୁଲାମରେ। ଆକିନ୍ ଦ ସୁସାରେ କିନ୍ ତାଇକେନା, ସୁସାନ ଗାଡ଼ ମେନ୍ତା ଆବୁ। ଏନ୍ ଚିମ୍‌ନାଙ୍ଗ କକେ ଗନଏଃ ତେକିନ୍ ବାଚାଅ ଲେନ୍ କଆ। ଇନ୍‌କିନାଃ ହିମ୍ମତ, ଇନ୍‌କିନାଃ ବୁଦ୍ଧି, ଜ୍ଞାନ, ଆର୍ ଖାସ୍ କେତେ ପରମେଶ୍ୱରାଃ ଚେତାନ୍‌ରେ ବିଶ୍ୱାସ ଆର୍ ଭରୋସା ଦୋହ କେତେ ଇନ୍‌କିନ୍ କିନ୍ କାମି କେଦା କିନେ। ଆର୍ ଏନ୍‌କା କେତେ ଏନ୍ତାନ୍ ହଡ଼ କକେନ୍ ବାଞ୍ଚାଅ କେନ୍ କଆ ମାର୍, ଏନାରାଃ ବିଷୟରେ ଇସିଙ୍ଗରାଃ ପାଠ ନେଲେ ଆବୁ। ଏଲା ଆବୁ 12 ନମ୍ବର ପାଠ, ୟାଦ ବଚନ ନେତାରେ ଅଲାକାନା, ୟଶାୟା 49ରାଃ 6ରେ। ନେତାରେ ମେନ୍ଦା, ଇନିଃଗି ଆଇଙ୍ଗ୍‌କେ କାଜିଲିଦିୟାଁ, ନେୟା ଦ ରାମାଲ୍ କାଜି ତାନା, ୟାକୁବ୍‌ରାନ୍ କିଲିକ ଉଦ୍ଧାର ଲାଇତେ ଆର୍ ଇସ୍ରାଏଲ୍ କକେ ବାଞ୍ଚାଅ ଲାଇତେ ଆଉ ସେଟେର୍ କେତେ ଇୟାଁଃ ସେୱା କାମ୍ ବାୟୁଆ, ଆର୍ ଆଇଙ୍ଗ୍ ଆମ୍‌କେ ଜାତି ଜାତିରେନ୍‌କ ଲାଇତେ ଜେଉତିଙ୍ଗ୍ ବାଇମେଆ, ଆର୍ ଉଦ୍ଧାର୍ ଲାଇତେ ନେ କୋଟା ଅତେନ୍ ଦିଶୁରେନ୍‌କ ଲାଇତେ ନେ ଛୋରେତେ ହାନ୍ ଟୁଣ୍ଡୁ ସାନ୍ତେ ଆମାଃ ପ୍ରଶଂସା ମାଇନ୍‌କ ଫାଇଲାଅ କଆଏ ମେତେଇତାନା। ମାର୍ ଦୁଲାଡ଼୍ ହାଗା ମିଶିକ, ୟଶାୟା ନବୀରାଃ ବିଷୟତା ଅଲାକାନା। ୟଶାୟା ନବୀକେ ପରମେଶ୍ୱରେ ଚୁନାଅ କିଜା। ଆରେ ମେତେଇତାନା ଚି ଆଇଙ୍ଗ୍ ଆମ୍‌କେ ଏକଦମ୍ ରୋସ୍ ଜେଉତିଙ୍ଗ୍ ବାଇମେଆ, ଆର୍ ହଡ଼ କକେ ଛୋଡ଼ାଅ ଲାଇତେ, ଉଦ୍ଧାର୍ ଲାଇତେ, ନେ ଟୁଣ୍ଡୁଇତେ ହାନ୍ ଟୁଣ୍ଡୁ ସାଇତେ। ନେ ଅତେ ଦିଶୁମ୍‌ରାଃ ନେ ଟୁଣ୍ଡୁଇତେ ହାନ୍ ଟୁଣ୍ଡୁ ଲାଇତେ ମିଆଁଦ୍ ଚିହ୍ନିଙ୍ଗ୍ ବାଇମେଆ ମେତେଇୟା। ମେନ୍‌ଦ ନେୟା ପ୍ରଭୁ ୟୀଶୁ ମସିକେ ଉଦୁବ୍ ତାନା। ପ୍ରଭୁ ୟୀଶୁ ମସି ହିଜୁଃ ଲେନା ହାର୍ ଗୋଟା ଦିଶୁମ୍‌ରେନ୍, ଗୋଟା ନେ ଅତେ ଦିଶୁମ୍‌ରେନ୍‌କ ଲାଇତେ ଉଦ୍ଧାର୍‌ରାଃ କାମି ରିକା କେଦା। ଏଲା ଆବୁ ଇସିଙ୍ଗରାଃ ପାଠ ତେବୁ ସେନେଆ। ଇସିଙ୍ଗରାଃ ପାଠ ତାନା ଏସ୍ଥେର୍ ଆର୍ ମର୍ଦକାଇ। ᱢᱮᱱᱫᱚ ᱮᱥᱛᱷᱮᱨ ᱟᱨ ᱤᱱᱡᱟᱜ ᱠᱟᱠᱟᱛᱮ ᱢᱚᱨᱫᱮᱠᱟᱭ, ᱤᱱᱠᱤᱱ ᱭᱟᱦᱩᱫᱤ ᱠᱤᱱ ᱛᱟᱦᱮᱸᱠᱟᱱᱟ᱾ ᱤᱱᱠᱤᱱ ᱥᱩᱥᱟ ᱨᱮᱠᱤᱱ ᱛᱟᱦᱮᱸᱠᱟᱱᱟ᱾ ᱥᱩᱥᱟ ᱢᱮᱱ ᱞᱮᱨᱮ ᱥᱩᱥᱟᱱ ᱯᱨᱚᱛᱟᱯᱜᱚᱲ ᱢᱮᱱᱛᱟᱜ ᱟᱵᱚ᱾ ᱮᱱᱛᱟᱜ ᱨᱮ ᱯᱷᱟᱨᱟᱥ ᱥᱟᱢᱨᱟᱡᱽ ᱨᱟᱡᱽᱫᱷᱟᱱᱤ ᱛᱟᱦᱮᱸᱠᱟᱱᱟ᱾ ᱵᱚᱦᱩᱛ ᱭᱟᱦᱩᱫᱤ ᱠᱚ ᱮᱱᱛᱟᱜ ᱛᱮ ᱛᱟᱭᱱᱚᱜ ᱞᱟᱹᱭ ᱠᱚ ᱥᱮᱱᱚᱜ ᱱᱟᱱᱟ ᱠᱚ ᱣᱟᱯᱟᱥ ᱛᱮ, ᱠᱤᱱᱛᱩ ᱮᱥᱛᱷᱮᱨ ᱟᱨ ᱤᱱᱡᱟᱜ ᱠᱟᱠᱟᱛᱮ ᱭᱟᱦᱩᱫᱤ ᱠᱚ ᱞᱚ ᱮᱱ ᱯᱷᱟᱨᱟᱥ ᱫᱤᱥᱚᱢ ᱨᱮᱜᱮ ᱠᱚ ᱛᱟᱭᱤᱱ ᱱᱟᱱᱟ ᱠᱚ᱾ ᱮᱫᱟᱜ ᱨᱮᱵᱚ ᱧᱮᱞ ᱞᱮᱫᱟ, ᱥᱩᱨᱩᱭᱛᱮ ᱟᱹᱠᱷᱤᱨ ᱥᱟᱶᱛᱮ ᱠᱟᱹᱦᱱᱤ ᱵᱚ ᱧᱟᱢ ᱨᱮᱫᱚ, ᱮᱥᱛᱷᱮᱨ ᱮᱱᱛᱟᱜ ᱨᱮᱱ ᱨᱟᱱᱤ ᱵᱟᱹᱭᱱᱟᱱᱟ᱾ ᱟᱨ ᱠᱷᱟᱥ ᱠᱟᱛᱮ ᱪᱷᱟᱭᱟᱥ ᱨᱟᱡᱟ ᱢᱮᱱᱛᱟᱜ ᱟᱵᱚ, ᱤᱱᱤᱡᱟᱜ ᱨᱟᱱᱤ ᱵᱟᱹᱭᱱᱟᱱᱟ, ᱟᱭᱟᱜ ᱥᱤᱫᱟ ᱨᱮᱱ ᱨᱟᱱᱤ ᱵᱟᱥᱛᱤ ᱢᱮᱱᱱᱤ, ᱵᱟᱥᱟᱱᱛᱤ ᱢᱮᱱᱱᱤ, ᱤᱱᱤ ᱨᱟᱡᱟᱨᱟᱜ ᱟᱧᱪᱩ ᱠᱟ ᱢᱟᱱᱛᱤ ᱨᱮ ᱠᱟᱨᱚᱱ ᱛᱮ ᱤᱱᱤᱡᱟᱜ ᱡᱟᱭᱜᱟ ᱨᱮ ᱮᱥᱛᱷᱮᱨ ᱠᱮ ᱪᱩᱱᱟᱣ ᱠᱮᱡᱟ᱾ ᱟᱨ ᱪᱩᱱᱟᱣ ᱠᱮᱫ ᱵᱟᱫ ᱨᱮ ᱤᱱᱤ ᱨᱟᱱᱤ ᱵᱟᱹᱭᱱᱟᱱᱟ ᱮᱥᱛᱷᱮᱨ᱾ ᱟᱨ ᱢᱚᱨᱫᱟᱠᱟᱭ ᱨᱮ ᱟᱵᱚ ᱧᱟᱢᱮᱜᱼᱟ ᱠᱤ ᱢᱚᱨᱫᱟᱠᱟᱭ ᱠᱮ ᱦᱟᱢᱟᱱ 50 ᱦᱟᱛ ᱩᱸᱪᱟ ᱠᱷᱟᱢᱵᱷᱟ ᱨᱮ ᱯᱷᱟᱸᱥᱤᱭᱟᱹᱧ ᱢᱮᱱᱛᱮ ᱤᱱᱤ ᱵᱤᱪᱟᱨ ᱠᱟᱫ ᱛᱟᱭᱠᱮᱱᱟ᱾ ᱪᱮᱫᱟᱜ ᱪᱤ ᱤᱱᱤ ᱦᱟᱢᱟᱱ ᱠᱮ ᱢᱚᱨᱫᱟᱠᱟᱭ ᱠᱟᱭ ᱱᱚᱢᱚᱥᱠᱟᱨ ᱞᱟᱹᱜᱤᱫ ᱛᱟᱭᱱᱟ, ᱠᱟᱭ ᱫᱟᱱᱰᱣᱟᱛ ᱞᱟᱹᱜᱤᱫ ᱛᱟᱭᱠᱮᱱᱟ, ᱮᱱ ᱞᱟᱹᱜᱤᱫ ᱤᱱᱤ ᱦᱟᱸᱰ ᱛᱮ ᱡᱮᱛᱮ ᱠᱚᱠᱮ ᱪᱤᱢᱱᱟᱝ ᱜᱮ ᱭᱟᱦᱩᱫᱤ ᱠᱚ ᱢᱮᱱᱟᱜ ᱠᱚᱣᱟ, ᱥᱚᱜᱮᱨ ᱠᱚᱠᱮᱧ ᱱᱟᱥ ᱠᱚᱣᱟ ᱢᱮᱱᱛᱮ ᱯᱞᱟᱱᱤᱝ ᱵᱟᱭ ᱞᱟᱜᱼᱟᱭ ᱦᱟᱢᱟᱱ ᱢᱮᱱᱱᱤ᱾ ᱢᱮᱱᱫᱚ ᱮᱛᱟᱜ ᱨᱮ ᱮᱱ ᱠᱟᱦᱟᱱᱤ ᱩᱞᱴᱟ ᱱᱟᱱᱟ, ᱮᱥᱛᱷᱮᱨ ᱟᱨ ᱢᱚᱨᱫᱟᱠᱟᱭ ᱨᱟᱜ ᱠᱳᱥᱤᱥ ᱛᱮ ᱟᱨ ᱯᱚᱨᱢᱮᱥᱣᱚᱨ ᱟᱵᱟᱨᱟᱜ ᱵᱤᱥᱣᱟᱥ ᱟᱨ ᱵᱷᱟᱨᱚᱥᱟ ᱞᱮᱠᱟᱛᱮ ᱟᱵᱚ ᱮᱱ ᱠᱟᱦᱟᱱᱤ ᱨᱮᱵᱚ ᱧᱟᱢᱮᱜᱼᱟ ᱡᱮ ᱩᱞᱴᱟ ᱮᱱ ᱦᱟᱢᱟᱱ ᱠᱮ ᱯᱷᱟᱸᱥᱤ ᱦᱩᱭ ᱱᱟᱱᱟ 50 ᱦᱟᱛ ᱠᱷᱟᱢᱵᱷᱟ ᱨᱮ, ᱤᱱᱡᱟᱜ 10 ᱡᱷᱟᱱ ᱠᱚᱲᱟ ᱦᱚᱱ ᱠᱚᱠᱮ ᱯᱷᱟᱸᱥᱤ ᱦᱩᱭ ᱱᱟᱱᱟ᱾ ᱟᱨ ᱪᱤᱢᱱᱟᱝ ᱜᱮ ᱮᱱᱛᱟᱜ ᱠᱚᱨᱮᱱ ᱵᱤᱨᱳᱫᱷᱤ ᱠᱚ ᱛᱟᱭᱠᱮᱱᱟ, ᱭᱟᱦᱩᱫᱤ ᱠᱚ ᱵᱤᱨᱳᱫᱷᱤ, ᱤᱱᱠᱩ ᱠᱚᱠᱮ ᱭᱟᱦᱩᱫᱤ ᱠᱚᱠᱚ ᱜᱚᱡ ᱛᱟᱱ ᱠᱚᱣᱟ᱾ ᱟᱨ ᱱᱤᱠᱤᱱ ᱮᱥᱛᱷᱮᱨ ᱟᱨ ᱢᱚᱨᱫᱟᱠᱟᱭ ᱢᱮᱱᱮ ᱟᱠᱚ ᱡᱟᱹᱛᱤ ᱠᱤᱞᱤ ᱵᱷᱟᱥᱟ ᱨᱮᱱ ᱪᱤᱢᱱᱟᱝ ᱜᱮ ᱠᱚ ᱛᱟᱭᱠᱮᱱᱟ, ᱮᱱ ᱥᱚᱵᱮᱫ ᱠᱚᱠᱮ ᱵᱟᱧᱪᱟᱣ ᱠᱮᱫ ᱠᱚᱣᱟ ᱠᱤᱱᱮ᱾ ᱢᱟ ᱱᱤᱭᱟ ᱠᱟᱦᱟᱱᱤ ᱟᱭᱥᱟ ᱯᱚᱨᱢᱮᱥᱣᱚᱨᱟᱜ ᱱᱤᱭᱟ ᱭᱳᱡᱽᱱᱟ ᱛᱟᱱᱟ᱾ ᱮᱱᱟᱨᱟᱜ ᱵᱤᱥᱟᱨᱤ ᱥᱤᱝᱨᱟ ᱠᱟᱦᱟᱱᱤ ᱢᱮᱱᱟᱜᱼᱟ᱾ ᱮᱞᱟ ᱟᱵᱚ ᱨᱚᱵᱤᱵᱟᱨ ᱠᱷᱟᱱ ᱛᱮᱵᱚ ᱥᱮᱱᱮᱜᱼᱟ᱾ एक विदेशी भूमि में जुथबंदी। ᱵᱤᱫᱮᱥᱤ ᱵᱷᱩᱢᱤ ᱠᱟᱡᱤᱨᱟ ᱢᱚᱛᱞᱚᱵ ᱢᱚᱨᱫᱟᱠᱟᱭ ᱟᱨ ᱮᱥᱛᱷᱮᱨ ᱟᱨ ᱟᱭᱟᱜ ᱪᱤᱢᱱᱟᱝ ᱜᱮ ᱠᱚ ᱛᱟᱭᱠᱮᱱᱟ ᱭᱟᱦᱩᱫᱤ ᱠᱚ᱾ ᱤᱱᱠᱩ ᱯᱷᱟᱨᱥᱤ ᱨᱮᱠᱚ ᱛᱟᱭᱠᱮᱱᱟ, ᱵᱤᱫᱮᱥ ᱨᱮᱠᱚ ᱛᱟᱭᱠᱮᱱᱟ, ᱵᱟᱱᱫᱤ ᱠᱮᱛᱮ ᱠᱚ ᱥᱮᱱᱚᱜ ᱠᱟᱱ ᱛᱟᱭᱠᱮᱱᱟ᱾ ᱟᱨ ᱮᱱᱛᱟᱜ ᱨᱟᱦᱟᱱ ᱥᱟᱦᱟᱱ, ᱠᱷᱟᱱ ᱯᱟᱱ, ᱪᱟᱞ ᱪᱟᱞᱟᱱ, ᱵᱳᱞᱤ ᱵᱟᱪᱟᱱ ᱥᱚᱜᱽᱨᱟ ᱟᱨ ᱠᱟᱴᱷᱤᱱ ᱫᱚ ᱦᱚᱵᱟᱜ ᱜᱮᱭᱟ ᱵᱤᱫᱮᱥ ᱨᱮ ᱠᱟᱥᱟᱨ ᱨᱮ ᱠᱟᱨᱟᱱ ᱛᱮ᱾ ᱞᱮᱠᱤᱱ ᱮᱱ ᱨᱮᱦᱚᱸ ᱜᱮ ᱮᱱᱛᱟᱜ ᱨᱟᱦᱟᱱ ᱥᱟᱦᱟᱱ, ᱠᱷᱟᱱ ᱯᱟᱱ, ᱨᱤᱛᱤ ᱵᱤᱫᱷᱤ ᱨᱮ ᱠᱟ ᱢᱟᱱᱟᱛᱤᱧ ᱛᱮᱭᱟᱜ ᱚᱱᱟ ᱢᱟᱨᱟᱝ ᱠᱟᱡᱤ ᱛᱟᱱᱟ᱾ ᱟᱵᱚ ᱧᱟᱢᱮ ᱟᱵᱚ ᱫᱟᱱᱤᱭᱮᱞ, ᱢᱮᱥᱟᱠ, ᱥᱟᱫᱨᱟᱠ, ᱟᱵᱮᱫᱱᱜᱳ ᱱᱤᱠᱩ ᱜᱩᱞᱟᱢ ᱨᱮᱠᱚ ᱛᱟᱭᱠᱮᱱᱟ᱾ ᱨᱮᱭᱚᱜᱤ ᱟᱠᱚ ᱥᱚᱝᱥᱠᱨᱤᱛᱤ, ᱟᱠᱚ ᱥᱟᱪᱪᱟ ᱯᱚᱨᱢᱮᱥᱣᱚᱨ, ᱚᱠᱚᱱᱤᱡ ᱜᱮᱵᱚ ᱥᱮᱣᱟ ᱛᱟᱱᱟ, ᱮᱱ ᱯᱚᱨᱢᱮᱥᱣᱚᱨ ᱠᱮ ᱱᱤᱠᱩ ᱠᱟᱠᱚ ᱵᱟᱭ ᱠᱮᱡᱟ᱾ ᱟᱨ ᱮᱱᱛᱟᱜ ᱨᱟᱜ ᱡᱚᱢ ᱱᱩ ᱠᱟᱠᱚ ᱠᱮᱱᱟ ᱨᱟᱡᱟ ᱨᱟᱜ, ᱟᱨ ᱮᱱᱛᱟᱜ ᱨᱟᱜ ᱵᱤᱫᱷᱤ ᱵᱮᱵᱚᱥᱛᱷᱟ ᱫᱮᱵᱤ ᱫᱮᱣᱛᱟ ᱠᱚᱠᱮ ᱱᱤᱠᱩ ᱠᱟᱠᱚ ᱫᱟᱱᱰᱣᱟᱛ ᱠᱮᱫ ᱠᱚᱣᱟ᱾ ᱤᱱᱠᱟᱜᱮ ᱱᱮᱛᱟᱜ ᱨᱮ ᱟᱵᱚ ᱧᱟᱢ ᱞᱟᱫᱟ ᱤᱥᱣᱚᱨ ᱟᱵᱚᱣᱟᱜ ᱯᱨᱚᱛᱤ ᱟᱵᱚᱣᱟᱜ ᱵᱤᱥᱣᱟᱥ ᱟᱨ ᱵᱷᱚᱠᱛᱤ ᱟᱵᱚᱣᱟᱜ ᱦᱤᱨᱫᱚᱭ ᱨᱮ ᱦᱤᱡᱩᱜᱼᱟ᱾ ᱟᱨ ᱵᱤᱫᱮᱥ ᱨᱮᱭᱟᱜ ᱠᱟᱹᱱᱩᱱᱤ ᱟᱵᱚᱣᱟᱜ ᱟᱜᱽᱭᱟᱠᱟᱨᱤᱛᱟ ᱞᱟᱹᱭᱛᱮ ᱟᱵᱚ ᱜᱮ ᱡᱟᱵᱟᱨᱡᱟᱥᱛᱤ ᱠᱟᱭ ᱨᱤᱠᱟ ᱫᱟᱲᱮᱭᱟᱵᱚᱣᱟ᱾ ᱪᱮᱫᱟᱜ ᱪᱤ ᱟᱵᱚ ᱯᱚᱨᱢᱮᱥᱣᱚᱨᱟᱜ ᱟᱧᱪᱩ ᱵᱚ ᱢᱟᱱᱛᱤᱧ ᱛᱟᱱᱟ᱾ ᱟᱨ ᱟᱵᱚ ᱠᱮ ᱯᱚᱨᱢᱮᱥᱣᱚᱨᱟᱜ ᱟᱧᱪᱩ ᱥᱚᱜᱮᱨ ᱤᱢᱛᱟ ᱢᱟᱱᱟᱛᱤᱧ ᱞᱚᱜᱼᱛᱮ ᱠᱚᱛᱟᱜ ᱨᱮ ᱛᱟᱭᱤᱱᱟᱵᱚ ᱮᱱ ᱡᱟᱭᱜᱟ ᱨᱮ ᱟᱭᱳ ᱟᱵᱚ ᱠᱮ ᱯᱚᱨᱢᱮᱥᱣᱚᱨ ᱤᱱᱤᱡ ᱵᱟᱧᱪᱟᱣ ᱵᱚᱣᱟᱭ᱾ ᱮᱱᱟ ᱞᱟᱹᱭ ᱢᱟ ᱫᱩᱞᱟᱹᱲ ᱦᱟᱜᱟ ᱢᱤᱥᱤ ᱠᱚ, ᱟᱵᱚ ᱠᱮ ᱵᱮᱜᱟᱨ ᱵᱚᱨᱚ ᱪᱤᱨᱤ ᱫᱚᱦᱚ ᱠᱮᱛᱮ ᱟᱵᱚᱣᱟᱜ ᱯᱚᱨᱢᱮᱥᱣᱚᱨ ᱟᱵᱟᱨᱟᱜ ᱚᱠᱚᱱᱟᱜ ᱥᱮᱣᱟ ᱥᱮᱣᱠᱟᱭ ᱵᱚ ᱨᱤᱠᱟ ᱛᱟᱱᱟ, ᱨᱟᱦᱟᱱ ᱥᱟᱦᱟᱱ ᱨᱤᱛᱤ ᱵᱤᱫᱷᱤ ᱚᱠᱚᱱᱟᱜ ᱟᱵᱚ ᱢᱟᱱᱛᱤᱧ ᱟᱹᱣ ᱛᱟᱱᱟ, ᱡᱟᱦᱟᱸ ᱛᱟᱜ ᱡᱟᱫᱤ ᱜᱩᱞᱟᱢ ᱛᱮᱠᱚ ᱤᱫᱤ ᱠᱮᱵᱚ ᱨᱮᱭᱚᱜᱤ, ᱟᱵᱚ ᱜᱮ ᱯᱚᱨᱢᱮᱥᱣᱚᱨᱟᱜ ᱵᱤᱥᱣᱟᱥ ᱟᱨ ᱵᱷᱟᱨᱚᱥᱟ ପରମେଶ୍ୱରାଃ ବିଶ୍ୱାସ ଆର୍ ଭରୋସା ଆର୍ ଉପାସନା ଆର୍ ଆଞ୍ଚୁଃ ମାନାତିଙ୍ଗ୍ ଇଞ୍ଜାଃ ସୁଗେର୍ ଇମ୍‌ତା ଆବୁକେ ରିକା ଲାଗାତିଙ୍ଗ୍‌ୟାଁ। ଜାଇମ୍‌ନା ସଙ୍କଟ ବିପତ୍ତି ଜାଇମ୍‌ନା ହୁୟୁଃ ରିୟଗି। ନେତାଃରେ ବ ନେଲେୟା। ଆବୁ ବାଇବେଲ ରେବୁ ନାମେୟା ବହୁତ ଆଇସା ସ୍ତ୍ରୀ ପୁରୁଷ କ, କଡ଼ା କ, କୁଡ଼ି କ, ବହୁତ ଆଶ୍ଚର୍ଯ୍ୟ କାମି କ ରିକା କାଦା। ପରମେଶ୍ୱର ଆର୍ ବିଶ୍ୱାସ, ଆଶା, ଭରୋସା ଦୋହ କେତେ ବହୁତ ମାପ୍ରାଙ୍ଗ କାମି କ କ ରିକା କାଦା। ଇନକୁ ବହୁତ ୱଫାଦାର କ ତାଇକେନା, ଆଞ୍ଚୁଃ କ ମାନାତିଙ୍ଗ୍ ତାଇକେନା, ପରମେଶ୍ୱର ଚିଲକା କାଇଲା ତେନା ଏନକା କ ସେସେନ୍ ତାଇକେନା। ଏନା ଲାଗି ପରମେଶ୍ୱର ଇନକୁକେ ସୋଗେର୍ ଲେକାନ୍ ବୁଦ୍ଧି, ସେଣା ଆର୍ ଦେଙ୍ଗା କ ଏମା କ ତାଇକେନା ମାର୍। ନେତାଃ ଦାନିଏଲ 6 ରା 1 ତେ 9 ରେବୁ ନାମେୟା ଏନ୍ କାହାନୀ କି ଦାନିଏଲ ତେକ ଏନା ବହୁତ କଠିନ ପରିସ୍ଥିତି ତାଇକେନା। ଇନ୍ତାରା ଗୁଲାମି ରେ ମିସର ରେ ଇନକୁ ଜୋମ୍ ନୁ, ଇନକୁ ତାଇନଃ, ଆର୍ ଏନ୍ତାନ୍ ହଡ଼ କ ଚାଲବାଜ। ଏନ୍‌ରେହଗି ନିକୁ ବିଶ୍ୱାସ ତାଇକେନା, ପ୍ରଭୁ ଯୀଶୁ ମସିହ ୟାହୱା ପରମେଶ୍ୱରାଃ ରେ ବିଶ୍ୱାସ କେଦା କ, କି ଆବୁ ନେ ହୋରା ରିଗିବୁ ତାଇନା, ନେ ପରମେଶ୍ୱର କେ ଗିବୁ ସେୱାଇୟା, ଆର୍ ଚିଲକା ଉପାସନା ମହିମା ବୁ ରିକା ଅଉତାନା ପ୍ରାର୍ଥନା ଏନକା ଗିବୁ ରିକା କାତେୟା ମେନ୍ତେ ଇନକୁ କ ବିଚାର କେଦା ଏନା ରିକ ଆଡିଗ୍ ନାନା କ, ଏଟିଙ୍ଗ୍ ନାନା କ। ଆର୍ ଏନକା କେତେ ଏନ୍ କାହାନୀ ବୁ ନାମେୟା, ଇନକୁ କ ସଫଲ ନାନା। ଏଲା ଆବୁ ସୋମବାର ଖାନ୍ ତେବୁ ସେନେୟା। एक विदेशी महल में, କା ନେଲାକାନ୍ ଜାଗା, କା ନେଲାକାନ୍ ଦିସୁମ୍, ଏନ୍ ବିଦେଶୀ महल में ମେନ୍ଦାଏନାମ୍, ରାଜା କ ମହଲ ତାଇନା ମାର୍ ଦୁଲାର୍ ହଗା ମିସି କ। ନେତାଃରେ ଆଜନବୀ କ ଲୋ ଇନକୁ ଥାଲାରେ ରହନ ସହନ, ଖାନ ପାନ, ବୋଲି ବଚନ, ନେୟା କରେ ବହୁତ ଦିକ୍କତ ହୁୟୁଃଆ। ଏନକାନ୍ ଜାଗା ରେୟ ଆବୁ ଇସିମ୍ ବୁ ନେଲ୍ ଲାଦା କି ଏସ୍ଥେର୍‌ରାଃ କାହାନୀ ବହୁତ ବେହତର ଢଙ୍ଗ ତେ ଆବୁକେ ନେୟାକେ ବୁଝାଅ କାନ୍ ବୁଆ କି ଏନକାନ୍ ଜାଗା ରେୟ ଗି ଚିଲକା ପରମେଶ୍ୱରରାଃ ରେ ବିଶ୍ୱାସ ଆର୍ ଭରୋସା ଦୋହ କେତେ ଆର୍ ବୁଗିନ୍ କାମି ରିକା କେତେ ଆୟାଃ ଜାତି ବିରାଦରୀ କକେ ବାଞ୍ଚାଅ କେନ୍ କଆ, ଏନାରାଃ ବିଷୟ ନେତାଃରେ ମେନା ମାର୍। ବାଇବେଲ ଆବୁକେ କାଜିୟାବୁତାନା ଚି ସମୟ ଆର୍ ସ୍ଥାନ ଜାହାଁ ଲେକା, ଜାହାଁ ତାରା ଗି ତାୟୋ, ଏସ୍ଥେର୍‌ରାଃ କାହାନୀ ଉଦୁଆବୁତାନା ଯେ ଚି ରାଜା ଛାୟାସ୍‌ରାଃ ଏନ୍ ସୁସନ ଗଢ଼ ରେ, ଅକଏ ଇମ୍‌ତା ନଗର ରେ ରାଜା ତାଇକେନା ଇମ୍‌ତା ଏନ୍ ଫାର୍ସୀ ରାଜାରାଃ ଅକନାଃ ଘଟାଅ କାନା, ଏନ୍ କାହାନୀ କେ ଇସିମ୍ ବୁ ପଢ଼ାଅଏନ୍ ତାନା। ମାର୍ ନେତାଃରେ ବୁ ନାମେୟା, ସଂକ୍ଷେପ ତେ ବୁ ସେନେୟା କି ରାଜା ଛାୟାସ୍ ମୁସିଙ୍ଗ୍ ନାଃ ଦୋ ଭୋଜାଏ କେଡ଼ାଲେଦ୍ କଆ ଗୋଟାରେନ୍ ରାଜା କକେ ସୋଗେର୍ ନଗର ତେକ ହିଜୁଃ କାନ୍ ତାଇନା, ଇମ୍‌ତା ଆୟାଃ ରାନୀକେ ମେତାଇୟା ଚି ଏୟୋରେନ୍ ତୁସିଙ୍ଗ୍ କେତେ ଆମ୍ ନାଃ ଦୋ ନେତାଃ ରାଜ୍ ଦରବାର ରେ ହିଜୁଃ ମେ ମେନ୍ତେ କାଜିୟା। ମେନ୍‌ଦୋ ବସତି ଆୟାଃ ରାନୀ ଇନକାର କେଦା ଚି ଆଇଙ୍ଗ୍ ସୋଗେର୍ କ ସାମନା ରେ ଆଇଙ୍ଗ୍ କାଇଙ୍ଗ୍ ସେନଃ ମେତାଇୟା। ଆର୍ ଏନ୍ ହୁଲା ତାତେ ନାଃ ଦୋ ରାଜା ଆୟାଃ ରାନୀକେ ବସତି ମେନ୍ ନିଃକେ, ଇୟା ନିଃକେ ରାନୀ ନାଃ ଦୋ କାଏ ତାଇନା, ନିଜାଃ ଅଧିକାର ନାଃ ଦୋ ଆଇଙ୍ଗ୍ ଆଉଲାଦାଇଙ୍ଗ୍, ନିଜାଃ ଅଧିକାର କା ତାଇୟୋ ରାନୀ ନିଃ ଲାହାଲା ମେନ୍ତେ। ଆର୍ ଏନ୍ ବସତି ଜାଗା ରେ ନାଃ ଦୋ ଆଚ୍ଛା ଆଚ୍ଛା କୁଡ଼ି କକେ ଆଉ କପେ ଆର୍ ସାଲା କ ଆବୁ ଚି ରାନୀ ବାଇୟୋ ଲେକା ଅକୋ ମେନେୟା, ଅକନ୍ କୁଡ଼ି ମେନେୟା ମେନ୍ତେ ରାଜାଏ କାଜିୟାନ୍ କଆ ଦରବାର ରେ ସୋଗେର୍ କକ ହିଜୁଃ ରେନା ହେଗେ ମେନ୍ ନିଃ ଇନି ଆଉ କେନ୍ କଆଏ, ଇନି ଖୋଜି ତାଇକେନା। ଆର୍ ଆଉ କେନ୍ କଆଏ ହଲେ ରାଜାଏ ସୁକୁନାନା ଏସ୍ଥେର୍‌କେ। ଆର୍ ଏନ୍ ହୁଲା ତାତେ ସୋଗେର୍ ମାନ ସମ୍ମାନ ଏସ୍ଥେର୍‌କେ ଏମାଇୟା ଆର୍ ରାନୀ ବାଇକିୟା ମାର୍। ସୁସନ ଗଢ଼ ରେନ୍ ରାନୀ ଏସ୍ଥେର୍। ଆବୁ ସାରି ଆବୁ। ନେତାଃ ବାଇବେଲ ରେ ଏସ୍ଥେର୍ 2 ରା 1 ତେ 9 ରେ ନେୟା କାହାନୀ ଅଲାକାନା। କି ନେତାଃରେ ଲେଲେ ଆବୁ ମର୍ଦକାଇ ରାଜାରାଃ କାମି ଲାଇତେ ଦୁଆର ତାଃ ରେଗି ଦୁବଃ ତାଇକେନା ରୋଜ ହୁଲା। ଆର୍ ଇନି ୟା ହନ୍ତେ କୁଡ଼ି ମେନ୍ତାଃବୁ ଏସ୍ଥେର୍ ମେନ୍‌ନିଃ ସୁସାନ୍ ସାହାର୍ ରେଗି ଇନିଃ ରାନୀ ବାଇନାନା। ଇନିଃ ଆୟାଃ କାକାତେ ହନ୍ତେ କୁଡ଼ି ତାଇକେନା। ମେନ୍ ଲେକା ଲେଲେ ଆବୁ ହଲଦ ଇନ୍‌କିନ୍ ହାଗା ମିସିୟଃ ତାଇନାକିନା। ମା ଦୁଲାଡ଼୍ ହାଗା ମିସିକ, ନେତାଃରେ ବୁ ନାମେୟା ଚି ଚିଲ୍‌କା ଏସ୍ଥେର୍ ହାର୍ ମର୍ଦକାଇ ହାର୍ ଆୟାଃ ଚିମ୍‌ନାଙ୍ଗି ଏନ୍ ସୁସାନ୍ ଗାଡ଼୍ ରେନ୍ ଜାତି ବିରାଧି ୟାହୁଦୀ କକ ତାଇକେନା, ଇନ୍‌କୁକେ ହାମାନ୍ ମେନ୍‌ନିଃ ସଗେର୍ କକେ ନାସ୍ ଲାଇତେ ପ୍ଲାନିଂ ବାଇକାଦ୍ ତାଇନାଏ। ମେନ୍‌ଦ ନିକିନାଃ ଏସ୍ଥେର୍ ହାର୍ ମର୍ଦକାଇରାଃ ବୁଦ୍ଧିତେ, ବାହାଦୁରିତେ ଆର୍ ପାରମେଶ୍ଵର୍‌ରାଃ ବିଶ୍ୱାସ୍ ଆର୍ ଭାରୋସା ଦୋହୋକେତେ ନିକିନ୍ ଏନ୍ ବାଜିକିନ୍ ପାଲ୍‌ଟିତାଦାକିନା। ଆର୍ ପାରମେଶ୍ଵର୍ ରେନ୍ ହଡ଼, ୟାନି କି ୟାହୁଦୀ କଗି ଥିମ୍‌ବା ପ୍ରବଲ୍ ଭାରି କ ହୁଇନାନାକ, ହାର୍ ଇନ୍‌କୁ କକେ ବହୁତ୍ କକେ କ ଗଏଃ ତାନ୍ କଆ କ। ଆର୍ ଏନ୍ତାଃରେ ରାଜଗାଦି ଇନ୍‌କିନ୍ କିନ୍ ରିକା କେଦା। ଇନା କାହାନି ମାର୍ ନେୟା ବିଷୟ ରେ ମେନା। ଆଚ୍ଛା, ନେତାଃ ମଙ୍ଗଳବାର ଖାନ୍ ତେ ବୁ ସେନେଆ। मोर्दकै परमेश्वर का वफादार गवाह। ମର୍ଦକାଇ ପାରମେଶ୍ଵର୍‌ରାଃ ବିଶ୍ୱାସୀ ତାଇକେନାଏ, ଆନ୍‌ଚୁଃ ମାନାତିଙ୍ଗ୍‌ନିଃ ତାଇକେନାଏ, ଆର୍ ପାରମେଶ୍ଵର୍‌ରାଃ ଆଶା ଭରୋସା ରେଗି ଇଟିୟାଁ ତାଇକେନା। ମାର୍ ଆବୁକେୟୋ ପାରମେଶ୍ଵର୍‌ରାଃ ୱଫାଦାର୍ ହୁୟୁଃ ଚାହିତାନା। ଜାଇମ୍‌ନାଙ୍ଗ୍ ସଙ୍କଟ୍ ବିପତ୍ ହିଜୁଃ ରେୟୋଗି ଆବୁକେ ପାରମେଶ୍ଵର୍‌ରାଃ ରେଗି ବିଶ୍ୱାସ୍ ଦୋହ ମେନାଃ ଚି, ଇଙ୍ଗ୍‌କେ ପାରମେଶ୍ଵର୍ ବାଚାଉଇୟାଁଏ। ଚେୟାଃ ଚି ପାରମେଶ୍ଵର୍ ତାଃରେ ମିଆଁଦ୍ ଦୁଆର୍ ହାଣ୍ଡେନ୍ କଅଃ ରେୟ ଆଡଃ ଏଟାଃ ଦୁଆର୍ ନିଜ୍‌ତାଏ। ଆବୁକେ ନେ ହରା ବାଇକେତେ ନେ ହରାତେ ସେନେ ମେନ୍ତେ କାଜିୟାବୁଆ। ବହୁତ୍ ସାରା ଉପାୟ ମେନାଃ ପାରମେଶ୍ଵର୍ ତାଃରେ। ଏନାଲାଇ ପାରମେଶ୍ଵର୍ କେଗି ଆବୁକେ ଇନ୍‌ଯାଃ ଆନ୍‌ଚୁଃ ଲେକା, ଇନ୍‌ଯାଃ ରୀତି ବିଧି ଲେକା, ଇନ୍‌ଯାଃ ମହିମା ଉପାସନା କେତେ ଆବୁକେ ଇନ୍‌ଯାଃ କାଜି ରେଗି, ଇନ୍‌ଯାଃ ରେଗି ବିଶ୍ୱାସ୍ କେତେ ଆବୁକେ ଜାଁତାଃ ରେଗି ତାଇନଃ ମେନାଃ। ଆର୍ ଚେୟାଃ ଚି ମା ଦୁଲାଡ଼୍ ହାଗା ମିସିକ, ମିଆଁଦ୍ କାଜି ମେନାଃ, ଆବୁ ଦ୍ୱାରା, ବିଶ୍ୱାସୀ ହଡ଼କ ଦ୍ୱାରା ପାରମେଶ୍ଵର୍ ଆଶ୍ଚର୍ଯ୍ୟ କାମିକଏ ରିକାୟା। ହନ୍ଦେରୁ ପାଢ଼ାଅ ଲେନା ଏନ୍‌କା କାକ ସାରିୟା, ଯୀଶୁ ମାସିରାଃ ବିଷୟରେ, ପାରମେଶ୍ଵର୍‌ରାଃ ବିଷୟରେ କାକ ସାରି ଏନ୍‌କାନ୍ ଜାଗାରେୟ ଇଦିବୁଆଏ ହାର୍ ପାରମେଶ୍ଵର୍ ଆୟାଃ କାମିରାଃ ଦ୍ୱାରାତେ ବହୁତ୍ ହଡ଼କକେ ଉଦ୍ଧାର୍‌ରାଃ ହରାଏ ଉଦୁବାକଆ। ହାର୍ ଇନ୍‌କୁ ହୋ ସଚ୍ଚାଇ ହାର୍ ପାରମେଶ୍ଵର୍‌ରାଃ ଦୁଲାଡ଼୍ ପ୍ରେମ୍‌କେ କ ସାରିୟାକ। ଏନାଲାଇ ମୋର୍ଦକାଇ ବହୁତ୍ ୱଫାଦାର୍ ତାଇକେନା। ଆର୍ ନେତାର୍ ହଡ ଉଡାଙ୍ଗ୍ ମିଦ୍ ପଏଣ୍ଟ ଲେଲ୍ ଲାଦାବୁ, ଯେ ଇନିଃ ପାରମେଶ୍ଵର୍ ୱଫାଦାର୍ ତାଇକେନା। ହାମାନ୍ ତାଃରେ କାଏ ଝୁକାଅ ନାନା। ହାମାନ୍ ରୋଜ୍ ଲେଲ୍ ଲାଇଦ୍ ତାଇନା ଗେଟ୍ ତାଃରେ ମୋର୍ଦକାଇକେ। ଲେକିନ୍ ଇନିଃକେ କାଏ ଜୋହାର୍ ଲାଇଦ୍ ତାଇକେନା। ଆର୍ ସଗେର୍ କ ଜୋହାର୍ ଲାଇଦ୍ ତାଇନାକ। ଚେୟାଃ ଚି ରାଜା ଇନିଃକେ ମାନ ସମ୍ମାନ ଏମାକାଇଦ୍ ତାଇକେନା ହାମାନ୍‌କେ। ଏନ୍‌ରେହ ଇନିଃ ସାରିତେ ନେହିକେ ଆଇଙ୍ଗ୍ କାଇଙ୍ଗ୍ ଜୋହାରିୟା। ହାମାନ୍‌କେ କାଏ ଜୋହାର୍ କିଦ୍ ତାଇନା ମାର୍। ଏନ୍‌ଲାଇ ହାମାନ୍ ଆଏ କ୍ରୋଧିତ୍ ନାନା, ହାଣ୍ ନାନାଏ, ହାର୍ ଇନିଃକେ ଗଗଏଃ ଲାଇତେ ହାର୍ ଏନ୍ ଜାତି ଚିମ୍‌ନାଙ୍ଗି ୟାହୁଦୀ କ ମେନାକ ସଗେର୍ କକେ ଏନ୍ ଦିଶୁମେତେ ନାଷ୍ଟ କଆ ମେନ୍ତେ ଇନିଃ ପ୍ଲାନିଂ ବାଇୟାକାଦ୍ ତାଇକେନା। ମେନ୍‌ଦ ଆବୁ ଷ୍ଟୋରି ରେ ବୁ ସାରିୟା କାହାନୀ ରେ କି ଇନିଯାଃ କାଜି କାମି ହାର୍ ଇନିଯାଃ ପ୍ଲାନିଂ, ଇନିଃ ରାଜାକେ ବେଦା ଲିଜା ହାର୍ ପ୍ଲାନିଂ ବାଇଲାଦ୍, ଲେକିନ୍ ଏନା କାମି ରେ କାଏ ଜୁଃ ଲେନା। ଏନ୍‌କାଗି ଦାନିଏଲ୍ ତେକ ଆବୁ ସାରିୟା କି ଦାନିଏଲ୍‌କେ ଦୋଷ୍ ଲାଗାଅ ଲିଜାକ, ନିଃ କାଏ ଦାଣ୍ଡୱାତ୍ ଲାଇଜା ମେନ୍ତେ ହାର୍ ମେଶାକ୍, ସାଦ୍ରାକ୍, ଆବେଦନଗୋକେ ଅଗି କି ଆମାଃ ବାଇୟାକାନ୍ ମୂର୍ତ୍ତିକେ, ସୋନାରାଃ ମୂର୍ତ୍ତିକେ କାକ ସେବା ଲାଇଜା, କାକ ଦାଣ୍ଡୱାତ୍ ଲାଇଜା ମେନ୍ତେ ଚୁଗ୍‌ଲି କିଜାକ। ଆର୍ ନେ ଆପି ହଡ଼କ କାକ ଦାଣ୍ଡୱାତ୍ କିଜା ମୂର୍ତ୍ତିକେ ହାର୍ ପାରମେଶ୍ୱର୍ ୟାହୱା ସଚ୍ଚା ପାରମେଶ୍ୱର୍ ରେ ବିଶ୍ୱାସ୍ କେତେ ହାର୍ କ ବିଶ୍ୱାସ୍ ରେକ ତାଇନ୍ ନାନା। ଆବୁ ସାରିୟା ଆବୁ କାହାନୀ ରେ ସେଙ୍ଗେଲ୍ ରେକ ହୁରାଙ୍ଗ୍ ତାନ୍ କଆ, ଏନ୍‌ରେହ ଗି ପାରମେଶ୍ୱର୍ ଇନ୍‌କୁକେ ବାଚାଅ କେଦ୍ କଆ। ଏଲେନ୍ ଜି ହ୍ୱାଇଟ୍ ତାରେ ଏଲେନ୍ ଜି ହ୍ୱାଇଟ୍ ତାରେ କାଜିୟାବୁ ତାନା, ଚି ପାରମେଶ୍ଵର୍‌ରେ ସୋଗେର୍ ଇମ୍‌ତା ଇଟିଙ୍ଗ୍‌ପେ ତାଇନା, ବିଶ୍ୱାସ୍‌ରେ ମଜବୁତ୍‌ପେ ତାଇନ୍ ରେଦ ପାରମେଶ୍ଵର୍ ବାଚାଅବୁଆଏ। ସଂକଟ ବିପତ୍ତି ହୁୟୁଃ, ଦୁକୁ ହାସୁ ହୁୟୁଃଆ, ବିଡ଼ାଅ ବାଲାଏ ହୁୟୁଃଆ, ସୋଗେର୍ ଇମ୍‌ତା ପାରମେଶ୍ଵର୍ ଆବୁ ସହାୟତା ଏମଃନିଃ ତାନିଃ। ଆର୍ ଏନ୍‌କାକେତେ ଏନ୍ତାଃରେନ୍ ହଡ଼କ ଲାଇୟୋ ଏନ୍ ସୁସମାଚାର୍ ବାଇକଆଃ ମାର୍ ଦୁଲାଡ଼୍ ହାଗା ମିଶିକ। ଆବୁ ଏନ୍ତାଃରେବୁ ସାରିୟା, ମେଶାକ୍, ସାଦ୍ରାକ୍, ଆବେଦନଗୋ କାହାନୀରେ, କି ଏନ୍ତାଃରେ ଫିରୌନ୍ ରାଜାରାଃ ବିଶ୍ୱାସ୍ ସାଚା ପାରମେଶ୍ଵର୍‌ରାଃ ଚିଲ୍‌କା ଏନ୍ ହୁଲାତାଃଏ ତିଗି ଇନିଃ ପାରମେଶ୍ଵର୍‌କେ ବିଶ୍ୱାସ୍ କିଜା। ଏନ୍‌କା। ଏଲାବୋ ବୁଧବାର ଖାନ୍ତେବୁ ସେନଃ। इस घड़ी के समय में, ନେଆ ଏସ୍ଥେର୍ 4ରାଃ 1 ତେ 14 ରେବୁ ନାମେ ନେ କାହାନୀକେ। ଅକଏ ଇମ୍‌ତା ହାମାନ୍ ନାଃଦ ପ୍ଲାନିଙ୍ଗ୍‌ଏ ବାଇକେଦା, ଚିଠିକ ଗୋଟାରେକ କୁଲ୍‌ତାଦା, ସୋଗେର୍ ଜିଲା ଜିଲା ପ୍ରାନ୍ତରେ କୁଲ୍‌ତାଦା ଚି ନେଆ ୟହୁଦୀକକେ ସୋଗେର୍‌କକେ ନାସ୍ କଆବୁ ମେନ୍ତେ। ଆର୍ ଇମ୍‌ତାରାଃ କାହାନୀ ତାନାଃ ନେଆ। ମୋର୍ଦକାଇ ନାଃଦ ଏସ୍ଥେର୍‌କେ ମୁଲାକାତ୍ କେତେ ନେଆ ସୋଗେରାଃ ବିଷୟକେ ଉଦ୍‌ବାଇତାନା। ଚି ଆବୁ ଚିମ୍‌ନାଙ୍ଗ୍ ୟାହୁଦୀ ମେନାବୁଆ ଏନା, ଇନ୍‌କୁ ସବେନ୍‌କକେ ଗଗଏଃ ଲାଇ ସୋଗେର୍ ଦିସୁମ୍‌ରେ, ସୋଗେର୍ ନାଗାର୍ ନାଗାର୍‌ରେ ଚିଠିକକ କୁଲ୍‌କେଦାକ। ନାଃଦ ଚିଲ୍‌କାବୁ ତାଇନା। ଆମ୍ ଆଇଙ୍ଗ୍ ବାଚାଅଃଆ ମେନ୍ତେ ଆଲମ୍ ଭାଭାଅୟା। ଚିୟାଃ ଚି ଆବୁ ଜାତ୍ ଜାତି କିଲିକ ଚିମ୍ ଚିମ୍ ମେନାବୁଆ, ଏନ୍ ସବେନ୍‌କକେ ବାଚାଅ ଲାଇତେ ପ୍ଲାନ୍ ବାଇ ପାଡ଼ାଅଆ ମେନ୍ତେ ମାର୍ ଖାବାର୍ କୁଲାଇଜାଏ ଏସ୍ଥେର୍‌କେ ମୋର୍ଦକାଇ। ଆର୍ ଏନ୍‌କାକେତେ ନିକିନ୍ ବାକାଡ଼୍ କେଦାକିନ୍, ବାକାଡ଼୍ କେଦ୍‌ରା ବାଦ୍‌ରେ ମାର୍ କାହାନୀରେବୁ ନାମ୍‌ଲାଦା କି ସିଂହାସନ୍‌ରେ ବେଗାର୍ ଅନୁମତିତେ ରାଜ୍ ଦରବାର୍‌ରେ ସେନଃ ଅଧିକାର୍ ଦ ଜାଏକେ କା ତାଇକେନା। ଏନ୍‌ରେହୋ ଇନିଃ ନିଡର୍ କେତେ ଏନ୍ ସିଂହାସନ୍‌ରେ ସେନ୍ କେତେ ହାର୍ ମୋର୍ଦକାଇ ଲଃ ବାକାଡ଼୍ କେତେ ହାର୍ ଏନା ନିକିନ୍ ୟୋଜନାକିନ୍ ବାଇକେଦାକିନ୍। ମୋର୍ଦକାଇ ଏସ୍ଥେର୍‌କେ ମେତାଇତାନା ଚି ଆବୁଆଃ ହଡ଼କ ପ୍ରତି ଇନ୍‌କୁ ପ୍ରେମ୍‌କେ ପାହାମ୍‌ତାନ୍‌ଲଃ କାଜିୟାଇତାନାଏ କି ମୋର୍ଦକାଇକେ ବାଗିକେତେ ଆଡଃ ଏଟାଃକକେ ଜାଏ କାକ ସାରିତାଇନା ଏନ୍ ଦରବାର୍‌ରେ ଚି ଏସ୍ଥେର୍ ୟାହୁଦୀ କୁଡ଼ି ତାନିଃ ମେନ୍ତେ। ନାଃଦ ନେତାଃରେ ଏସ୍ଥେର୍ ଆକଆଃ ୟାହୁଦୀକକେ ବାଚାଅ ଲାଇତେ ନିର୍ଣ୍ଣୟ କେଦା, ଆର୍ ଇନ୍‌କୁ ମଦଦ୍ ଲାଇତେ ଆୟାଃ ସୋଗରାଃ ଦିଲ୍ ଦିମାଗ୍ ହାର୍ ସୋଗରାଃ ନିଡର୍ କେତେ ନାଃଦ କାମିରେକିନ୍ ଆଡ଼୍‌ଗୁନାନା ଏସ୍ଥେର୍ ହାର୍ ମୋର୍ଦକାଇ। ଆବୁ କାହାନୀରେବୁ ନାମେଆ ମାର୍ ଦୁଲାଡ଼୍ ହାଗା ମିଶିକ। ଚିଲ୍‌କା କେତେ ହାମାନ୍‌କେ ଉଲ୍‌ଟା ପାସେରେ ଉୟୁଃ ତାଇଜା ଏସ୍ଥେର୍ ରାଜାରାଃ ସାମ୍‌ନାଙ୍ଗ୍‌ରେ, ଆର୍ ଏନ୍‌ଲଃଗି ହାମାନ୍‌କେକ ଗଏଃ ତାଇଜାକ ହାର୍ ଫାଁସିରେକ ରାକାବ୍ ତାଇଜାକ। ଆର୍ ଏନ୍ତେ ସୋଗେର୍ ପାୱାର୍ ମାନ ସମ୍ମାନ କେତେ ସୋଗେର୍ ଅଧିକାର୍ ମୋର୍ଦକାଇକେ ଏନ୍ ଛାୟାର୍‌ସ ରାଜା ଏମାଇଜାଏ। ᱡᱮ ᱟᱢ ᱟᱢᱟᱜ ᱡᱟᱹᱛᱤ ᱵᱤᱨᱟᱹᱫᱟᱹᱞᱤ ᱠᱚᱛᱟ ᱠᱚᱛᱟ ᱨᱮ ᱪᱤᱢᱱᱟᱝᱜᱮ ᱢᱮᱱᱟᱜ ᱠᱚ, ᱤᱱᱠᱩ ᱠᱮ ᱵᱟᱧᱪᱟᱣ ᱠᱚᱢ᱾ ᱟᱨ ᱟᱢᱟᱜ ᱤᱪᱪᱷᱟ ᱞᱮᱠᱟᱢ ᱪᱤᱞᱠᱟ ᱨᱤᱠᱟᱹᱭᱟᱢ, ᱮᱱᱠᱟ ᱨᱤᱠᱟᱹᱭᱟᱢ ᱢᱮᱛᱟᱭᱟᱭ᱾ ᱮᱱᱠᱟ ᱠᱟᱛᱮ ᱢᱟᱨ ᱱᱤᱠᱩ ᱭᱟᱦᱩᱫᱤ ᱠᱚ, ᱱᱤᱛᱚᱜ ᱯᱚᱨᱢᱮᱥᱣᱚᱨᱟᱜ ᱠᱟᱹᱢᱤ ᱦᱩᱭᱩᱜ ᱛᱟᱱ ᱞᱮᱞᱮᱵᱮ᱾ ᱪᱷᱟᱭᱟᱨᱥ ᱨᱟᱡᱟ ᱤᱱᱤᱡ ᱜᱮ ᱥᱚᱜᱮᱨ ᱚᱫᱷᱤᱠᱟᱨ ᱮᱢᱟᱭ ᱜᱮ᱾ ᱟᱨ ᱥᱚᱜᱮᱨ ᱭᱟᱦᱩᱫᱤ ᱦᱟᱜᱟ ᱢᱤᱥᱤ ᱠᱚᱜᱮ ᱵᱟᱧᱪᱟᱣ ᱞᱟᱹᱭᱛᱮ ᱱᱤᱜ ᱜᱷᱳᱲᱟ ᱨᱮ ᱨᱟᱠᱟᱵ ᱠᱟᱛᱮ ᱟᱨ ᱥᱚᱜᱮᱨ ᱦᱟᱛᱩ ᱦᱟᱛᱩ ᱱᱟᱜᱟᱨ ᱱᱟᱜᱟᱨ ᱱᱤᱜ ᱮᱠᱫᱚᱢ ᱥᱮᱫ ᱱᱟᱭ ᱟᱨ ᱩᱫᱵᱟᱫ ᱠᱚᱣᱟᱭ ᱟᱨ ᱟᱞᱯᱮ ᱵᱚᱨᱚᱭᱟ, ᱢᱤᱫᱮᱱ ᱯᱮ᱾ ᱟᱨ ᱱᱮᱛᱟᱨ ᱪᱤᱢᱱᱟᱝᱜᱤ ᱠᱚ ᱟᱵᱩ ᱜᱮᱠᱚ ᱦᱟᱢᱞᱟ ᱨᱮᱭᱟᱜ ᱠᱚ ᱪᱮᱥᱴᱟ ᱛᱟᱱ ᱠᱚᱜᱮ ᱥᱚᱜᱮᱨ ᱠᱚᱜᱮ ᱜᱚᱡ ᱠᱚᱯᱮ ᱢᱮᱱᱛᱮ ᱠᱟᱡᱤᱭᱟᱱ ᱠᱚ ᱟᱨ ᱤᱱᱠᱟ ᱜᱮ ᱮᱱᱛᱟᱜ ᱨᱮ ᱦᱩᱭᱱᱟ ᱱᱟᱢᱟ ᱫᱩᱞᱟᱹᱲ ᱦᱟᱜᱟ ᱢᱤᱥᱤ ᱠᱚ᱾ ᱟᱨ ᱵᱨᱤᱦᱚᱥᱯᱚᱛᱤᱵᱟᱨ ᱠᱷᱟᱱ ᱨᱮᱵᱚᱱ ᱧᱟᱢᱮᱜᱼᱟ, परमेश्वर अपने लोगों को बचाता है। ᱯᱚᱨᱢᱮᱥᱣᱚᱨ ᱟᱭᱟᱜ ᱦᱚᱲ ᱠᱚᱜᱮ ᱵᱟᱧᱪᱟᱣ ᱠᱚᱣᱟ᱾ ᱢᱟᱨ ᱯᱚᱨᱢᱮᱥᱣᱚᱨ ᱟᱵᱚ ᱜᱮ ᱠᱟᱭ ᱵᱟᱹᱜᱤ ᱵᱚᱣᱟ᱾ ᱪᱮᱫᱟᱜ ᱪᱤ ᱯᱚᱨᱢᱮᱥᱣᱚᱨ ᱟᱵᱚ ᱞᱟᱹᱭᱛᱮ ᱵᱚᱦᱩᱛ ᱫᱩᱞᱟᱹᱲ ᱯᱨᱮᱢ ᱫᱚᱦᱚᱭᱟ᱾ ᱟᱵᱚ ᱜᱮ ᱵᱟᱧᱪᱟᱣ ᱞᱟᱹᱭᱛᱮ ᱟᱵᱚ ᱥᱟᱹᱨᱤ ᱟᱵᱚ ᱜᱟᱞᱜᱟᱛᱟ ᱵᱩᱨᱩ ᱨᱮ ᱠᱨᱩᱥ ᱨᱮ ᱟᱭᱟᱜ ᱵᱚᱞᱤᱫᱟᱱ ᱞᱮᱱᱟ᱾ ᱯᱟᱯ ᱨᱟᱜ ᱜᱚᱱᱚᱡ ᱛᱮ ᱵᱟᱧᱪᱟᱣ ᱞᱟᱹᱭᱛᱮ ᱟᱭᱟᱜ ᱯᱚᱵᱤᱛᱨᱚ ᱢᱟᱭᱟᱢᱟᱭ ᱞᱤᱸᱜᱤ ᱠᱮᱫᱟ᱾ ᱟᱨ ᱜᱚᱴᱟ ᱚᱛᱮ ᱫᱤᱥᱚᱢ ᱨᱮ ᱪᱤᱢᱱᱟᱝ ᱜᱮ ᱯᱟᱯᱤ ᱢᱟᱱᱣᱟ ᱠᱚ ᱢᱮᱱᱟᱵᱚᱜᱼᱟ, ᱥᱚᱵᱮᱱ ᱠᱚ ᱞᱟᱹᱭᱟ ᱞᱤᱸᱜᱤ ᱠᱮᱫᱟ ᱟᱨ ᱥᱚᱵᱮᱱ ᱠᱚᱜᱮ ᱵᱟᱧᱪᱟᱣ ᱠᱟᱫ ᱵᱚᱣᱟ᱾ ᱚᱱᱛᱮ ᱵᱚ ᱯᱟᱲᱦᱟᱣ ᱠᱮᱫᱟ ᱯᱟᱴ ᱨᱮ, ᱪᱟᱦᱮ ᱤᱱᱤᱡ ᱜᱮ ᱠᱚ ᱥᱟᱨᱤ ᱪᱟᱦᱮ ᱠᱟᱜᱮ, ᱭᱤᱥᱩ ᱢᱟᱹᱥᱤ ᱠᱮ ᱡᱟᱦᱟᱸᱭ ᱠᱚ ᱥᱟᱨᱤ ᱛᱟᱱ ᱪᱟᱦᱮ ᱠᱟᱜᱮ, ᱭᱤᱥᱩ ᱢᱟᱹᱥᱤᱭᱟᱜ ᱢᱟᱹᱦᱤᱢᱟ ᱢᱟᱨᱟᱝ ᱡᱟᱦᱟᱸᱭ ᱠᱚ ᱨᱤᱠᱟ ᱛᱟᱱ ᱪᱟᱦᱮ ᱠᱟᱠᱚ ᱨᱤᱠᱟ ᱛᱟᱱ, ᱥᱟᱵᱟᱛ ᱯᱟᱞᱟᱱ ᱛᱟᱱᱟ ᱠᱚ ᱪᱟᱦᱮ ᱠᱟᱠᱚ ᱯᱟᱞᱟᱱ ᱛᱟᱱᱟ, ᱮᱱ ᱥᱚᱵᱮᱱ ᱠᱚ ᱞᱟᱹᱭ ᱯᱨᱚᱵᱷᱩ ᱭᱤᱥᱩ ᱢᱟᱹᱥᱤ ᱟᱵᱚ ᱥᱟᱨᱤ ᱟᱵᱚ ᱵᱟᱭᱵᱮᱞ ᱨᱮ ᱢᱟᱭᱟᱢᱟᱭ ᱞᱤᱸᱜᱤ ᱠᱮᱫ ᱟᱨ ᱯᱟᱣᱤᱛᱨᱚ ᱢᱟᱭᱟᱢ ᱛᱮ ᱢᱟᱨ ᱥᱚᱵᱮᱨ ᱠᱚᱜᱮᱭᱟᱭ ᱩᱫᱷᱟᱨ ᱠᱮᱫ ᱵᱚᱣᱟ, ᱯᱟᱯ ᱨᱮᱭᱟᱜ ᱵᱟᱱᱫᱷᱟᱱ ᱛᱮ ᱪᱷᱚᱰᱟᱣ ᱠᱮᱫ ᱵᱚᱣᱟ᱾ ᱱᱤᱢᱱᱟᱝ ᱜᱮ ᱟᱵᱚ ᱠᱟᱡᱤ ᱢᱮᱱᱟᱜᱼᱟ ᱡᱮ ᱯᱚᱨᱢᱮᱥᱣᱚᱨ ᱨᱮᱭᱟᱜ ᱵᱤᱥᱣᱟᱥ ᱟᱨ ᱯᱨᱮᱢ ᱫᱩᱞᱟᱹᱲ ᱫᱚᱦᱚ ᱪᱟᱹᱦᱤ, ᱯᱚᱨᱢᱮᱥᱣᱚᱨ ᱨᱤᱛᱤ ᱵᱤᱫᱷᱤ ᱠᱮ ᱢᱟᱱᱛᱤᱝ ᱪᱟᱹᱦᱤ, ᱯᱚᱨᱢᱮᱥᱣᱚᱨ ᱟᱱᱪᱩ ᱚᱠᱱᱟ ᱟᱭᱢᱟ ᱠᱟᱜ ᱚᱱᱟ ᱠᱮ ᱢᱟᱱᱛᱤᱝ ᱞᱟᱜᱟᱛᱤᱧᱟ᱾ ᱟᱨ ᱥᱚᱵᱮᱨ ᱤᱢᱛᱟ ᱟᱵᱚ ᱠᱮ ᱯᱚᱨᱢᱮᱥᱣᱚᱨ ᱨᱟᱜ ᱯᱚᱵᱤᱛᱨᱚ ᱵᱟᱪᱚᱱ ᱮᱱᱟᱨᱮ ᱟᱵᱚ ᱠᱮ ᱩᱲᱩᱜ ᱵᱤᱪᱟᱨ ᱠᱮᱛᱮ ᱥᱮᱥᱮᱱ ᱞᱟᱜᱟᱛᱤᱧᱟ᱾ ᱪᱟᱦᱮ ᱡᱮᱢᱱᱟᱝ ᱠᱟᱴᱷᱤᱱ ᱯᱚᱨᱤᱥᱛᱷᱤᱛᱤ ᱛᱟᱭᱱᱚᱜ, ᱪᱟᱦᱮ ᱫᱩᱥᱢᱟᱱ ᱠᱚ ᱯᱷᱮᱨᱡᱟ ᱠᱟᱱ ᱨᱮᱭᱚ ᱜᱮ, ᱪᱟᱦᱮ ᱦᱩᱢᱟᱜ ᱞᱟᱹᱭ ᱠᱚ ᱦᱤᱡᱩᱜ ᱛᱟᱱ ᱨᱮᱭᱚ ᱜᱮ, ᱪᱟᱦᱮ ᱡᱟᱦᱟᱸ ᱨᱤᱠᱟᱱ ᱯᱚᱨᱤᱥᱛᱷᱤᱛᱤ ᱦᱤᱡᱩᱜ ᱨᱮᱭᱚ ᱜᱮ, ᱟᱵᱚ ᱠᱮ ᱯᱚᱨᱢᱮᱥᱣᱚᱨ ᱨᱟᱜ ᱨᱮ ᱵᱷᱟᱨᱚᱥᱟ ᱨᱤᱠᱟ ᱢᱮᱱᱟᱜᱼᱟ, ᱵᱤᱱᱛᱤ ᱯᱨᱟᱨᱛᱷᱱᱟ ᱨᱤᱠᱟ ᱞᱟᱜᱟᱛᱤᱧᱟ, ᱯᱚᱨᱢᱮᱥᱣᱚᱨ ᱨᱟᱜ ᱢᱟᱹᱦᱤᱢᱟ ᱱᱮ ᱞᱟᱜᱟᱛᱤᱧᱟ, ᱟᱨ ᱤᱱᱠᱟ ᱠᱮᱛᱮ ᱟᱵᱚ ᱠᱮ ᱡᱤᱛᱟᱣᱮᱱ ᱞᱟᱜᱟᱛᱤᱧᱟ᱾ ᱱᱮ ᱥᱟᱭᱛᱟᱱ ᱨᱟᱜ ᱱᱮ ᱫᱩᱱᱤᱭᱟᱹ ᱨᱮ ᱟᱵᱚ ᱠᱮ ᱵᱤᱡᱚᱭᱤ ᱨᱤᱠᱟ ᱨᱟᱜ ᱢᱮᱱᱟᱜᱼᱟ᱾ ᱢᱟ ᱫᱩᱞᱟᱹᱲ ᱦᱟᱜᱟ ᱢᱤᱥᱤ ᱠᱚ᱾ ᱯᱚᱨᱢᱮᱥᱣᱚᱨ ᱠᱮ ᱮᱥᱛᱷᱮᱨ ᱨᱟᱜ ᱠᱟᱦᱟᱱᱤ ᱞᱟᱹᱭᱛᱮ, ᱢᱚᱨᱫᱮᱠᱟᱭ ᱟᱨ ᱮᱥᱛᱷᱮᱨ ᱠᱮ ᱯᱚᱨᱢᱮᱥᱣᱚᱨ ᱪᱤᱞᱠᱟ ᱮᱱ ᱥᱩᱥᱟᱱ ᱜᱟᱲ ᱨᱮ ᱟᱨ ᱮᱱ ᱟᱜᱟᱞ ᱵᱟᱜᱟᱞ ᱫᱤᱥᱩᱢ ᱨᱮᱭᱟᱜ ᱤᱥᱛᱮᱢᱟᱞ ᱠᱮᱫ ᱠᱤᱱᱟ ᱟᱨ ᱭᱟᱦᱩᱫᱤ ᱦᱚᱲ ᱠᱚ ᱠᱮᱭᱟ ᱵᱟᱧᱪᱟᱣ ᱠᱮᱫ ᱠᱚᱣᱟ᱾ ᱟᱨ ᱟᱭᱟᱜ ᱥᱩᱥᱚᱢᱟᱪᱟᱨ, ᱟᱭᱟᱜ ᱯᱮᱨᱮᱡ, ᱟᱭᱟᱜ ᱡᱤᱣᱤᱫ ᱯᱚᱨᱢᱮᱥᱣᱚᱨ ᱨᱟᱜ ᱥᱟᱵᱩᱛ ᱱᱟᱢᱩᱱᱟ ᱩᱫᱟᱦᱚᱨᱚᱱ ᱜᱟᱣᱟ ᱮᱢᱚᱜ ᱞᱟᱹᱭᱛᱮ ᱮᱱᱛᱟ ᱟᱠᱚ ᱪᱤᱢᱱᱟ ᱜᱮᱠᱚ ᱛᱟᱭᱠᱟᱱᱟ, ᱥᱚᱵᱮᱨᱟᱜ ᱠᱚ ᱥᱟᱹᱨᱤ ᱠᱮᱫᱟ ᱠᱚ᱾ ᱮᱱᱟ ᱞᱟᱹᱭᱛᱮ ᱮᱞᱟᱵᱩ ᱯᱚᱨᱢᱮᱥᱣᱚᱨ ᱠᱮ ᱵᱚᱦᱩᱛ ᱵᱚᱦᱩᱛ ᱫᱷᱚᱱᱭᱚᱵᱟᱫ ᱵᱚ ᱮᱢᱟᱭᱟ᱾ ᱢᱟᱨ ᱤᱥᱤᱱ ᱨᱟᱜ ᱯᱟᱴ ᱱᱤᱢᱱᱟᱝ ᱜᱮ ᱛᱟᱭᱠᱟᱱᱟ, ᱥᱚᱵᱮᱱ ᱠᱚ ᱠᱷᱟᱰᱚᱜ ᱢᱤᱥᱟ ᱫᱷᱚᱱᱭᱚᱵᱟᱫ ᱦᱚᱵᱟᱜ ᱚᱠᱟ ᱮᱞᱟᱵᱩ ᱵᱤᱱᱛᱤᱭᱟ᱾ ᱦᱮ ᱟᱞᱮᱭᱟᱜ ᱥᱤᱨᱢᱟ ᱨᱮᱱ ᱯᱚᱵᱤᱛᱨᱚ, ᱯᱚᱵᱤᱛᱨᱚ ᱯᱮᱨᱮᱡᱟᱱ ᱟᱵᱟ, ᱫᱷᱚᱱᱭᱚᱵᱟᱫ ᱢᱮᱛᱟᱱᱟᱞᱮ ᱯᱨᱚᱵᱷᱩ, ᱱᱟ ᱟᱢᱟᱜ ᱯᱚᱵᱤᱛᱨᱚ ᱵᱟᱪᱚᱱ ᱞᱮ ᱤᱛᱩᱱᱟᱱᱟ ᱟᱵᱟ, ᱮᱥᱛᱷᱮᱨ ᱟᱨ ᱢᱚᱨᱫᱮᱠᱟᱭ ᱠᱮᱢ ᱟᱜᱩᱣᱟᱭ ᱠᱮᱫ ᱠᱤᱱᱟ᱾ ᱠᱟ ᱱᱮᱞᱟᱠᱟᱱ ᱡᱟᱜᱟ ᱵᱤᱫᱮᱥᱤ ᱚᱛᱮ ᱫᱤᱥᱩᱢ ᱨᱮ ᱮᱱᱛᱟ ᱨᱟᱡᱟ ᱠᱚ ᱟᱱᱰᱟᱨ ᱨᱮ ᱛᱟᱭᱤᱱ ᱠᱮᱛᱮᱭᱚ, ᱟᱫᱷᱤᱱ ᱨᱮᱠᱤᱱ ᱛᱟᱭᱤᱱ ᱠᱮᱱ ᱨᱮᱭᱚ ᱜᱮ ᱟᱢ ᱠᱟᱢ ᱵᱟᱹᱜᱤ ᱠᱮᱫ ᱠᱤᱱᱟ ᱟᱨ ᱟᱹᱠᱤᱱ ᱠᱮᱭᱚ ᱵᱟᱪᱟᱣ ᱠᱮᱫ ᱠᱤᱱᱟᱢ ᱟᱨ ᱪᱤᱢᱱᱟᱝ ᱜᱮ ᱭᱟᱦᱩᱫᱤ ᱠᱚ ᱛᱟᱭᱠᱟᱱᱟ ᱫᱤᱥᱩᱢ ᱨᱮ ᱟᱵᱟ ᱥᱚᱵᱮᱱ ᱠᱚᱜᱮ ᱟᱢ ᱵᱟᱧᱪᱟᱣ ᱠᱮᱫ ᱠᱤᱱᱟᱢᱮ ᱤᱱᱠᱤᱱᱟᱜ ᱫᱣᱟᱨᱟ ᱛᱮ, ᱮᱱᱟ ᱢᱮᱱᱛᱮ ᱯᱩᱨᱟᱹ ᱯᱩᱨᱟᱹ ᱜᱮ ᱫᱷᱚᱱᱭᱚᱵᱟᱫ ᱦᱚᱵᱟᱜ ᱚᱠᱟ᱾ ᱤᱱᱠᱟ ᱜᱮ ᱟᱵᱟ ᱥᱚᱜᱮᱨ ᱤᱢᱛᱟ ᱡᱟᱦᱟᱸ ᱞᱮᱠᱟᱱ ᱥᱚᱢᱚᱥᱭᱟ ᱠᱟᱴᱷᱤᱱ ᱫᱩᱠᱩ ᱦᱟᱹᱥᱩ ᱯᱤᱲᱟ ᱵᱟᱞᱟᱭ ᱨᱮᱭᱚ ᱜᱮ ᱟᱞᱮ ᱠᱚ ᱫᱮᱸᱜᱟ ᱠᱚ ᱯᱮᱨᱮᱡ ᱠᱚ ᱮᱢᱟᱞᱮᱢ, ᱡᱮᱢᱟ ᱡᱮ ᱟᱢᱟᱜ ᱥᱩᱥᱚᱢᱟᱪᱟᱨ ᱤᱱᱠᱟᱱ ᱡᱟᱭᱜᱟ ᱨᱮ ᱟᱞᱮ ᱥᱟᱡᱟ ᱫᱟᱲᱮ ᱠᱟᱞᱮ ᱟᱨ ᱟᱞᱮ ᱦᱚᱸᱞᱮ ᱵᱟᱧᱪᱟᱣ ᱠᱟ ᱟᱨ ᱟᱢᱟᱜ ᱠᱟᱹᱢᱤ ᱠᱟᱡᱤ ᱠᱚᱞᱮ ᱨᱤᱠᱟᱭ ᱠᱟ᱾ ᱫᱩᱞᱟᱹᱲ ᱯᱨᱚᱵᱷᱩ, ᱱᱟ ᱤᱥᱤᱱ ᱨᱟᱜ ᱵᱟᱪᱚᱱ ᱨᱮ ᱥᱚᱵᱮᱱ ᱠᱚᱜᱮ ᱯᱚᱵᱤᱛᱨᱚ ᱟᱛᱢᱟ ᱛᱮ ᱟᱜᱩᱣᱟᱭ ᱞᱮᱢᱮ, ᱡᱮᱢᱟ ᱡᱮ ᱥᱚᱵᱮᱱ ᱠᱚ ᱢᱚᱨᱫᱮᱠᱟᱭ ᱟᱨ ᱮᱥᱛᱷᱮᱨ ᱞᱮᱠᱟ ᱞᱮ ᱵᱟᱹᱭᱩᱜ ᱠᱟ ᱟᱨ ᱟᱞᱮ ᱵᱷᱮᱨ ᱠᱟᱜᱮ ᱢᱮᱱᱫᱚ ᱟᱞᱮ ᱦᱟᱜᱟ ᱢᱤᱥᱤ ᱠᱚ ᱛᱟᱠᱚ ᱛᱟᱠᱚ ᱨᱮᱠᱚ ᱛᱟᱭᱤᱱᱟ, ᱮᱱᱠᱷᱟᱱ ᱠᱚᱜᱮ ᱟᱞᱮ ᱟᱢᱟᱜ ᱮᱢᱟᱠᱟᱱ ᱵᱩᱫᱷᱤ ᱥᱮᱬᱟ ᱛᱮᱞᱮ ᱵᱟᱧᱪᱟᱣ ᱫᱟᱲᱮᱭᱟᱠᱚ ᱠᱟ, ᱮᱱᱟ ᱢᱮᱱᱛᱮ ᱵᱚᱦᱩᱛ ᱵᱚᱦᱩᱛ ᱫᱷᱚᱱᱭᱚᱵᱟᱫ ᱦᱚᱵᱟᱜ ᱚᱠᱟ᱾ ᱟᱵᱟ ᱪᱤᱢᱱᱟᱝ ᱜᱮ ᱟᱢᱟᱜ ᱵᱤᱨᱳᱫᱷ ᱨᱮ ᱯᱟᱯ ᱫᱳᱥ ᱚᱯᱨᱟᱫᱷ ᱜᱩᱱᱟ ᱠᱟᱜ ᱫᱚ ᱫᱟᱭᱟ ᱠᱟᱛᱮ ᱪᱷᱟᱢᱟ ᱛᱟᱞᱮᱢ᱾ ᱟᱨ ᱱᱤᱭᱟᱹ ᱦᱩᱰᱤᱧ ᱢᱮᱱᱛᱮ ᱟᱢᱟᱜ ᱫᱩᱞᱟᱹᱲ ᱯᱚᱵᱤᱛᱨᱚ ᱦᱚᱱ ᱯᱨᱚᱵᱷᱩ ᱭᱤᱥᱩ ᱢᱟᱹᱥᱤ ᱧᱩᱛᱩᱢ ᱛᱮᱞᱮ ᱟᱥᱤᱭᱟᱠᱟᱫᱟ ᱟᱵᱟ, ᱟᱭᱩᱢ ᱠᱟᱛᱮ ᱥᱤᱨᱢᱟ ᱨᱮ ᱯᱩᱨᱟ ᱠᱮᱢᱮ᱾ ᱟᱢᱮᱱ᱾